ຜົມເຊື່ອວ່າພີ່ນ້ອງຫຼາຍຄົນທີ່ໄປເຮັດການເຮັດງານຢູ່ໄກບ້ານ ໄດ້ເຫັນພາບບັນຍາກາດທ້ອງໄຮ່ທ້ອງນາແບບນີ້ແລ້ວ ຄົງຊິຄິດຮອດບ້ານເກີດເຮົາເນາະ. ດ້ວຍຄວາມທຸກຍາກ, ດ້ວຍຄວາມລຳບາກຕາກຕຳ ຈຶ່ງເຮັດໃຫ້ເຮົາຕ້ອງໄດ້ຫອບຜ້າຫອບຜ່ອນ ໜີໄປເຮັດການເຮັດງານຢູ່ໄກຖິ່ນ. ຈັ່ງໃດກໍຕາມຊ່າງ, ຜົມຂໍເປັນກຳລັງໃຈໃຫ້ພີ່ນ້ອງທຸກຄົນເດີ້. ຜົມເຊື່ອວ່າທຸກຄົນມີຝັນ, ຜົມເຊື່ອວ່າທຸກຄົນຢາກກັບບ້ານ, ແຕ່ມັນຍັງບໍ່ທັນເຖິງເວລາ. ຊ່ວງນີ້ກໍຢູ່ໃນຊ່ວງເກັບຊ່ວງກຳ, ກໍຂໍໃຫ້ທຸກຄົນເກັບ, ຂໍໃຫ້ທຸກຄົນກຳ ເພື່ອທີ່ມາສ້າງຮາກຖານຊີວິດຢູ່ບ້ານເກີດເຮົາເດີ້. ຂໍສົ່ງມອບບັນຍາກາດເຫຼົ່ານີ້ ພ້ອມດ້ວຍກຳລັງໃຈດີໆ ໄປຝາກພີ່ຝາກນ້ອງ, ຝາກຄົນຢູ່ໄກບ້ານໄກຖິ່ນ. ບ້ານເຮົາຍັງລໍຄອຍຄວາມສຳເລັດ.